ຂໍນອບນ້ອມແດ່ຄຸນຂອງພະລັດຕະນະໄຕ, ຄືຄຸນຂອງພະພຸດທະເຈົ້າ, ຄຸນຂອງພະທຳ, ຄຸນຂອງພະສົງດ້ວຍສຽງກ່າວ. ຂໍໂອກາດຄູບາອາຈານ, ພະເຖລານຸເຖລະ ທັງທີ່ເປັນອາຈານກຳ, ທັງທີ່ເປັນລູກກຳ, ທຸກຮູບທຸກນາມ ແລະ ຂໍຈະເລີນໃນທຳ ຍາດໂຍມ ອຸບາສົກ ອຸບາສິກາທຸກໆທ່ານ. ວັນນີ້ກໍໄດ້ມີໂອກາດມາພົບປະກັບນັກປະຕິບັດທຳເໝືອນທຸກປີ. ທີ່ຈິງແລ້ວທ່ານອາຈານປະຈັກກໍນິມົນຕັ້ງແຕ່ເມື່ອວານແລ້ວ, ກໍບອກວ່າມາວັນນີ້ດີກວ່າ ເພາະວ່າເມື່ອວານອາດຈະໄມ່ຮຽບຮ້ອຍຫຼາຍຢ່າງ ເໝືອນທຸກປີນະ, ອາດຈະຂຸກໆຄັກໆ ຍັງໄມ່ລົງຕົວ, ກໍເລີຍວ່າເອົາວັນນີ້ໜ້າຈະເໝາະ. ວັນນີ້ຖືວ່າເປັນວັນພິເສດດ້ວຍ ເປັນວັນພະ ຂຶ້ນ 15 ຄ່ຳ ແລ້ວກໍເປັນວັນທີ່ຄູບາອາຈານໄດ້ຖືກທົດລອງບາລະມີຈາກຝົນ ຈາກຟ້າ ກໍເກືອບທຸກປີ. ຂະນະທີ່ວັດປ່ານາສະແບງປະພຶດປະຕິບັດທຳນີ້ ຝົນຊອບຕົກ ຊອບຕົກທຸກປີ. ກໍໄມ່ເປັນໄລ ຖືວ່າເປັນອຸປະສັກເລັກນ້ອຍ. ມານໄມ່ມີ ບາລະມີໄມ່ເກີດ. ທຳອະໄລສະບາຍໆເກີນໄປ ບາລະມີໄມ່ເກີດ. ທຳອະໄລໄດ້ຮັບຄວາມລຳບາກ ບາລະມີມັນເກີດ. ກໍໄມ່ເຊື່ອກໍລອງຍ້ອນໄປດູປະຫວັດພະພຸດທະເຈົ້າຂອງເຮົາ ຕອນເປັນສຸເມທະດາບົດ. ສຸເມທະດາບົດເຫາະເຫີນເດີນອາກາດໄດ້ ມີລິດ. ຊ່ວງນັ້ນພະພຸດທະເຈົ້າກໍອຸບັດເກີດຂຶ້ນພໍດີ. ພະພຸດທະເຈົ້າພະນາມວ່າທີປັງກອນເກີດຂຶ້ນ. ຂະນະທີ່ພຸດທະເຈົ້າເກີດຂຶ້ນນັ້ນແຫຼະ ລືສີສຸເມທະດາບົດກໍຢູ່ໃນປ່າ ໄມ່ຮູ້ເລື່ອງ. ມາວັນໜຶ່ງທ່ານເຫາະມາ ເຫັນປະຊາຊົນພົນລະເມືອງ ໄມ່ຍົກເວັ້ນເສດຖີ ມະຫາກະສັດ ຊ່ວຍກັນທຳຖະໜົນ ຕ້ອນຮັບພະພຸດທະເຈົ້າ ຈາກວິຫານສຸທັດສະນະ ສູ່ສະໜາມຫຼວງ. ບ້ານເຮົາຮຽກວ່າສະໜາມຫຼວງ. ຊ່ວຍກັນທຳດ້ວຍຈອບດ້ວຍມື. ສຸເມທະດາບົດກໍເຫາະລົງມາວ່າ ທຳອະໄລກັນ? ທຳໄມສະໜຸກ? ດູທ່າທາງສະໜຸກສະໜານມາກມາຍ. ທຳຖະໜົນຕ້ອນຮັບພະພຸດທະເຈົ້າ. ພະພຸດທະເຈົ້າອຸບັດເກີດຂຶ້ນແລ້ວ, ພະທຳອຸບັດເກີດຂຶ້ນແລ້ວ, ພະສົງອຸບັດເກີດຂຶ້ນແລ້ວ. ພໍໄດ້ຍິນຄຳຢ່າງນີ້ແຫຼະ ສຸເມທະດາບົດຂົນພອງສະຫຍອງກ້າວເລີຍ. ເກີດສັດທາ ເກີດຄວາມເຫຼື້ອມໃສ ກໍຂໍສ່ວນໜຶ່ງຈາກປະຊາຊົນ ວ່າໃຫ້ເຮົາທຳບ້າງ ຢືມຈອບດ້ວຍ. ເຂົາກໍບອກວ່າ ອ້າວ ທ່ານລືສີມີລິດ ຈະມາຂຸດຈອບເໝືອນກັບຄົນທຳມະດາຢ່າງພວກฉัນໄດ້ໄງ? ອ້າວ ຖ້າໃຊ້ລິດມັນກໍຈະໄມ່ໄດ້ບາລະມີສິ ແກວ່າ ມັນຕ້ອງລຳບາກ. ຂະນະທີ່ທ່ານຂຸດໄປນັ້ນ ປະຊາຊົນເຂົາເສັດໝົດ ເຫຼືອຂອງທ່ານຄົນດຽວ. ພ ພະພຸດທະເຈົ້າກໍສະເດັດມາພໍດີກັບພະອະລະຫັນ ໄມ່ໃຊ່ເປັນ 500 ນະ ຍຸກຂອງພະພຸດທະເຈົ້າທີປັງກອນນີ້ ບໍລິວານເປັນໝື່ນນະ ຕິດຕາມ. ສຸເມທະດາບົດບອກ ຕົງທີ່ເຮົານີ້ທຳມັນເປັນເລນພໍດີ ແລ້ວກໍທຳໄມ່ເສັດ ດິນຂົນຄົນດຽວໄມ່ເສັດ ກໍເລີຍວ່າ ອ້າວ ໄດ້ໂອກາດສ້າງບາລະມີອັນຍິ່ງໃຫຍ່ ຂໍເອົາຕົວເຮົາເອງນີ້ແຫຼະເປັນສະພານທອດ ກໍເລີຍຍົກມືຂຶ້ນສາທຸປະກາດດັງໆ ໃຫ້ປະຊາຊົນພົນລະເມືອງຊາບ ຂ້າພະເຈົ້າທຳຖະໜົນຖວາຍພຸດທະເຈົ້າໄມ່ສຳເລັດ ຂ້າພະເຈົ້າຂໍເອົາຕົວຂອງຂ້າພະເຈົ້າເອງເປັນສະພານ ຂໍພະພຸດທະເຈົ້າພ້ອມດ້ວຍພະອະລະຫັນເຈົ້າທັງຫຼາຍຈົ່ງເດີນຕາມຕົວຂ້າພະເຈົ້າທີ່ທອດໄປບົນພື້ນເປືອກຕົມ. ທ່ານກໍເອົາໜັງເສືອລາດເປືອກຕົມ ທ່ານນອນທັບລະຫວ່າງຝັ່ງນີ້ກັບຝັ່ງນັ້ນ. ພະພຸດທະເຈົ້າກໍຢຽບຫຼັງທ່ານໄປ. ພະອະລະຫັນເຈົ້າທັງຫຼາຍກໍຢຽບຫຼັງທ່ານໄປຈົນໝົດທຸກອົງ. ພໍພະພຸດທະເຈົ້າ ພະອະລະຫັນທັງຫຼາຍເດີນຂ້າມຈົບແລ້ວກໍຫັນໜ້າມາປະກາດກັບປະຊາຊົນທັງຫຼາຍວ່າ ດູກ່ອນພຸດທະບໍລິສັດທັງຫຼາຍ ບຸລຸດທີ່ລາດຕົວໃຫ້ເຮົາເດີນນີ້ໄມ່ໃຊ່ບຸລຸດທຳມະດາ ເປັນມະຫາບຸລຸດ ອີກສີ່ອະສົງໄຂກັບແສນມະຫາກັບ ທ່ານຈະໄດ້ຕັດສະຮູ້ເປັນພະສຳມາສຳພຸດທະເຈົ້າ ພະນາມວ່າໂຄດົມ ເປັນພະຍາກອນຄັ້ງແລກ ທີ່ພະພຸດທະເຈົ້າເຮົາໄດ້ຮັບພະຍາກອນ ເປັນນິຍະຕະໂພທິສັດ ເປັນພະໂພທິສັດຜູ້ທ່ຽງແທ້ ນີ້ເປັນຄັ້ງແລກ ດ້ວຍອຳນາດລາດຕົວ ໃຫ້ພະພຸດທະເຈົ້າເດີນນີ້ ເຫັນໄໝ? ຄວາມລຳບາກ ມັນສ້າງບາລະມີ ສ້າງຄົນ ແຕ່ກໍໄມ່ໄດ້ໝາຍຄວາມວ່າທຳຕົນເອງໃຫ້ລຳບາກນະ. ທຳມະຊາດ ຫຼື ອຸປະສັກຂອງເຮົາມັນເກີດຂຶ້ນເອງ ເຮົາຢ່າໄປສ້າງເອງ. ບາງຄົນໄປສ້າງເອງເພື່ອໃຫ້ເກີດຄວາມລຳບາກ ອັນນີ້ເປັນພວກເດຍລະຖີ ເປັນນັກບວດນອກສາສະໜາ ໄປອົດຂ້າວ ໄປທໍລະມານຕົນເອງ ເໝືອນກັບພະພຸດທະເຈົ້າທົດລອງຄັ້ງແລກ 6 ປີ ເປັນຫົນທາງທີ່ທ່ານທຳຕາມເດຍລະຖີ ລອງທໍລະມານໝົດທຸກຢ່າງ ໄມ່ວ່າຈະເປັນວັດຂອງຄົນໃບ້ ວັດຂອງໂຄ ທໍລະມານທຸກສິ່ງທຸກຢ່າງ. ອັນນັ້ນເຮົາສ້າງຂຶ້ນເອງ ໄມ່ໄດ້ເກີດຈາກທຳມະຊາດ. ດັ່ງນັ້ນ ພະພຸດທະເຈົ້າພະອົງຈຶ່ງສະແດງທຳມະຈັກກັບປະວັດຕະນະສູດ ວ່າພະອົງເປັນພະຍານມາແລ້ວ ທຳຢ່າງນັ້ນໄມ່ມີທາງບັນລຸ. ຮຽກວ່າອັດຕະກິລະມະຖານຸໂຍຄ ໄປທໍລະມານຕົນເອງເປົ່າໆ. ກາມະສຸຂັນລິການຸໂຍຄ ປະກອບພົວພັນຫຼວມໆ ທຳຫຍໍ້ຢ່ອນ ນີ້ກໍຜິດອີກ. ຕ້ອງເດີນທາງສາຍກາງ ຕ້ອງເດີນທາງສາຍກາງ. ດັ່ງນັ້ນ ຄູບາອາຈານ ອຸບາສົກ ອຸບາສິກາ ຖືວ່າວັນນີ້ທຳມະຊາດຊ່ວຍເຮົາໃຫ້ເກີດບາລະມີ ກໍຕ້ອງຕໍ່ສູ້ ກໍຕ້ອງບຳເພັນກັນໄປ ໃນຖານະທີ່ເຮົາເປັນຜູ້ມີບຸນພໍສົມຄວນ. ມອງໄປກໍເຫັນມີສາມະເນນດ້ວຍ. ສາມະເນນກໍຖືວ່າເປັນໜໍ່ເນື້ອຂອງສະມະນະນະ ເປັນໜໍ່ເນື້ອຂອງສະມະນະ. ນີ້ກໍຖືວ່າມີບຸນບາລະມີ ໄດ້ມີໂອກາດມາປະພຶດປະຕິບັດທຳພາກລະດູຮ້ອນ. ດັ່ງນັ້ນ ວັນນີ້ກໍອາດຈະພູດເລື່ອງເຫດໃຫ້ຄົນເຫຼື້ອມໃສສີ່ປະການ. ຄົນສ່ວນມາກໃນໂລກເຫຼົ່ານີ້ເຫຼື້ອມໃສສະມະນະທັງຫຼາຍ ໄມ່ວ່າຈະໃນສາສະໜາຫຼືນອກສາສະໜານີ້ ເພາະເຫດປັດໄຈສີ່ປະການ ກໍຈະສະແດງເພື່ອໃຫ້ຊາວພຸດເຮົາວ່າ ຮູ້ວ່າຄວນຈະເຫຼື້ອມໃສອະໄລເປັນຫຼັກ ເພາະບາງທີເຮົາເຫຼື້ອມໃສແບບໄມ່ມີປັນຍາ ດັ່ງນັ້ນກໍຈະເອົາເຫດທີ່ພະພຸດທະເຈົ້າສະແດງໄວ້ແລ້ວວ່າ ເຫດໃຫ້ຄົນເຫຼື້ອມໃສນັ້ນມີຢູ່ສີ່ປະການ. ປະການທີໜຶ່ງ ຮູປະປະມານິກາ. ບາງຄົນນີ້ໜັກໃນຮູບ ຈະເຄົາລົບຄູບາອາຈານ ກໍເພາະຫຼົງຮູບທ່ານ ທ່ານຫຸ່ນດີ ທ່ານຮູບຫຼໍ່ ປະການທີສອງ ໂຄສັບປະມານິກາ. ບາງຮູບບາງທ່ານບາງຄົນກໍສັດທາໃນສຽງ ພໍໄດ້ຍິນສຽງທ່ານເທດ ບາງທີໄມ່ຮູ້ວ່າທ່ານເທດຖືກຫຼືເທດຜິດ ສຽງເພາະກໍເກີດສັດທາ. ປະການທີສາມ ຮູປະປະມານິກາ ສັດທາໃນຄວາມເສົ້າໝອງ ຄວາມປອນ ຫຼືສັດທາໃນຊຸດທີ່ໃສ່. ບາງທີເຮົາໄມ່ຮູ້ວ່າພະປອມພະທຽມ ເຫັນຊຸດດຳໆຄ້ຳໆ ກໍສັດທາ. ບາງຄົນກໍສັດທາສີເຫຼືອງ ເຫັນຊຸດເຫຼືອງໆ ກໍສັດທາ. ບາງຄົນເຫັນລືສີ ເຫັນລືສີຊຸດພະລຸງພະລັງກໍສັດທາ ທັງໆທີ່ຍັງໄມ່ຮູ້ວ່າທ່ານໄດ້ທຳມະ ປະຕິບັດທຳມະແບບໄຫນ. ປະການທີສີ່ ທ່ານບອກວ່າ ທຳມະປະມານິກາ. ບາງຄົນນີ້ໜັກໃນທຳ ໄມ່ຄ່ອຍສົນໃຈຢ່າງອື່ນ ຂໍໃຫ້ສຳຄັນ ຂໍໃຫ້ສຳຄັນຮູບນີ້ ບຸກຄົນຜູ້ນີ້ປະຕິບັດເປັນທຳ ທຳຖືກທຳວິໄນ ພູດຖືກທຳ ໄມ່ສົນໃຈວ່າຈະສຽງດີສຽງໄມ່ດີ ຮູບຫຼໍ່ຫຼືໄມ່ຫຼໍ່ ຊຸດເຫຼືອງຊຸດດຳກໍໄມ່ຄ່ອຍສົນໃຈ ສົນໃຈທຳມະ. ທີນີ້ພໍພະພຸດທະເຈົ້າກໍປຽບທຽບໃຫ້ຟັງ ເອົາແບບພາສາເຮົາງ່າຍໆດີກວ່າ ປຽບທຽບລະຫວ່າງສຽງກັບຮູບເສຍກ່ອນ. ຄົນຈະສັດທາໃນຮູບ 75 ເປີເຊັນ, ສັດທາໃນສຽງ 25 ເປີເຊັນ. ນີ້ຄືຊາວໂລກ. ນີ້ຄືເປີເຊັນທີ່ຄົນສັດທາ. ທີນີ້ຖ້າປຽບໂຄສັບປະມານິກາກັບຮູປະປະມານິກາ ຄືສັດທາໃນສຽງ ແລະ ສັດທາໃນຄວາມເສົ້າໝອງ. ຄົນຈະສັດທາໃນສຽງ 75 ເປີເຊັນ, ສັດທາໃນຊຸດທີ່ໃສ່ 25 ເປີເຊັນ. ລະຫວ່າງຮູປະປະມານິກາກັບທຳມະປະມານິກາ, ຄົນຈະສັດທາໃນຊຸດ ໃນສິ່ງທີ່ເຮົາໃສ່ເຮົາສວມນີ້ 75 ເປີເຊັນ, ສັດທາໃນທຳມະ 25 ເປີເຊັນ. ດັ່ງນັ້ນ ທຳມະປະມານິການີ້ ຄົນສ່ວນມາກ ຄົນທີ່ມີປັນຍາຈິງໆ ຈຶ່ງຈະມຸ່ງສັດທາທຳ. ເຮົາຈະດູເປີເຊັນວ່າ ຄົນສັດທາໃນທຳມະມີນ້ອຍ. ທີນີ້ຄູບາອາຈານທີ່ທ່ານມີຄຸນນະທຳ ທ່ານກໍໃຊ້ສີ່ປະການເຫຼົ່ານີ້ແຫຼະໃຫ້ເປັນປະໂຫຍດ. ແຕ່ບຸກຄົນຜູ້ໄມ່ມີຄຸນນະທຳ ກໍສະແຫວງຫາດ້ວຍສີ່ຢ່າງນີ້ແຫຼະ ເພື່ອໄປກອບໄປໂກຍ ໄປຫຼອກໄປລວງ. ຢ່າງເຊັ່ນ ພະພຸດທະເຈົ້າຂອງເຮົານີ້ ທ່ານຮູປະປະມານິກາ ທ່ານຮູບຫຼໍ່ ພະອົງກໍອາໄສຄວາມຮູບຫຼໍ່ຂອງພະອົງນີ້ແຫຼະ ໃຫ້ຄົນເກີດສັດທາເຫຼື້ອມໃສ ດຶງຄົນໄປຫາທຳມະ ແລະ ອາໄສສຽງຂອງພະອົງນັ້ນແຫຼະ ໂຄສັບປະມານິກາ ໃຫ້ຄົນຕິດຕາມຟັງທຳມະ. ນີ້ທ່ານເອົາມາເປັນເຄື່ອງມືນະ ບຸກຄົນທີ່ມີຄຸນນະທຳ ກໍເອົາມາເປັນເຄື່ອງມື ຊັກຈູງຄົນໃຫ້ທຳຄຸນງາມຄວາມດີ. ເຮົາມາປຽບທຸກວັນນີ້ ຄູບາອາຈານຂອງເຮົາ ຄົນທີ່ຮູບຫຼໍ່ ຄົນສັດທານີ້ ຫຼວງພໍ່ວັດພະທຳມະກາຍ ພໍພຽງເຫັນຮູບທ່ານແລ້ວ ຄົນກໍເກີດສັດທາ ເຫັນໄໝ? ນີ້ທ່ານກໍເອົາຮູບຂອງທ່ານນີ້ແຫຼະ ຊັກຈູງຄົນເຂົ້າຫາຄຸນງາມຄວາມດີ. ແລ້ວກໍສຽງຂອງທ່ານກໍສຽງດີ. ທ່ານມີທັງສອງຢ່າງ ໂຄສັບປະມານິກາ. ຫຼືເຮົາຫັນມາຄູບາອາຈານຂອງເຮົາ ອາຈານສົມພົບນີ້ ຮູບທ່ານໄມ່ຫຼໍ່ນະ ແຕ່ສຽງທ່ານດີ. ທ່ານກໍອາໄສສຽງທ່ານນີ້ແຫຼະ ພໍໄດ້ຟັງສຽງທ່ານແລ້ວນີ້ ມັນໜ້າຟັງນະ ອາຈານສົມພົບນີ້. ຜົມຟັງຈາກວິທະຍຸຄັ້ງແລກນີ້ ໂອ້ ຕິດໃຈ ວ່າໃຜນໍເທດນີ້ ສຽງດີເຫຼືອເກີນ. ຂະໜາດຍັງໄມ່ໄດ້ຟັງທຳມະເລີຍນະ ຍິ່ງຟັງທຳມະຄູບາອາຈານເຂົ້າໄປອີກ ຍິ່ງສັດທາ ຍິ່ງສັດທາເພີ່ມຂຶ້ນອີກ. ສຽງທ່ານດຶງດູດໃຈເຮົາ ທ່ານກໍໃຊ້ສຽງນີ້ແຫຼະ ພູດທຳມະກໍໜ້າຟັງ. ທີນີ້ ຮູປະປະມານິກາ ອາໄສຄວາມເສົ້າໝອງ ເພື່ອໃຫ້ເກີດສັດທາ ສ່ວນມາກກໍວັດປ່າ. ວັດປ່າ ເຮົາແຄ່ເຫັນຊຸດທ່ານ ເຮົາກໍສັດທາແລ້ວ ເຮົາກໍຢາກໄປຫາ ໃຊ່ໄໝ? ຄົນທີ່ຊອບໄປວັດປ່ານີ້ ເລີ່ມແລກນີ້ຕິດໃຈຊຸດທ່ານ ກໍເຂົ້າໄປຫາ ກໍອາໄສຟັງທຳມະທ່ານອີກ ກໍເກີດສັດທາ ໃຊ່ໄໝ? ເປັນເຄື່ອງຊັກຈູງຄົນເຮົາເຂົ້າໄປ. ດັ່ງນັ້ນ ເຮົາຈະເຫັນບາງຄົນກໍຊອບໄປວັດປ່າ ກໍເພາະອຸປະນິໄສແບບນີ້. ບາງຄົນກໍຊອບໄປວັດນັກເທດ, ບາງຄົນກໍຊອບໄປວັດອະໄລຕ່າງໆນີ້ແຫຼະ ທົ່ວໄປ ເຫັນໄໝ? ເຮົາຈະເຫັນວ່າຄົນຊອບໄປວັດໄມ່ເໝືອນກັນ ແຕ່ກໍເປັນຜົນດີທັງນັ້ນນະ. ຖ້າເຮົາໄປຫາຄູບາອາຈານທີ່ທ່ານມີທຳມະ. ແຕ່ທີນີ້ຖ້າບຸກຄົນໄມ່ດີເອົາໄປເປັນເຄື່ອງມືກໍເສຍເໝືອນກັນນະຄັບ. ເຫັນຄົນຫຼົງ ເຫັນຄົນຊອບ ວ່າ ໂອ້ ຄົນຊອບສັດທາແບບນີ້ແບບນີ້ ກໍໄປລຽນແບບ ບວດມາຍັງໄມ່ໄດ້ສຶກສາເລົ່າຮຽນ ໄປລຽນແບບ ໄປໃສ່ຊຸດດຳໆ ຍັງໄມ່ຮູ້ກຳມະຖານເລີຍ ໄປໃສ່ຊຸດດຳໆ ແລ້ວກໍບອກວ່າໄປເດີນທຸດົງ. ແທນທີ່ຈະໄປເດີນທຸດົງປະພຶດປະຕິບັດທຳຕາມແນວທາງຄູບາອາຈານ ໄມ່ ໄປເດີນຕາມຖະໜົນ ໄປເຈີລົດເກັງຄັນງາມໆ ກໍໄປກວັກມືຮຽກ ຂໍຕິດລົດໄປໜ່ອຍ. ໂດຍສະເພາະສາຍພະນາມ່ວງເຮົາມີເຍີະນະ ນີ້ ໂດນເຍີະເລີຍ ສາຍພະນາມ່ວງ ຫຼືອຳນາດມ່ວງນີ້ ພະພວກເນີ້ຍ ພໍນັ່ງລົດແລ້ວກໍຖາມໂນ່ນຖາມນີ້ໜ່ອຍກໍ ໂອ້ ອາດຕະມາຈີວອນຂາດ ຫຼືບາງຮູບກໍວ່າອາດຕະມາບາດຫາຍ ໄປພັກຢູ່ດອນລິງ ລິງຂະໂມຍບາດຂຶ້ນໄປປາຍຢາງ ວ່ານັ້ນ. ກໍແລ້ວແຕ່ຈະວ່າແຫຼະ ກໍພັກຢູ່ນີ້ແຕ່ກ່ອນ. ໂຍມກໍ ດຽວເຖິງຮ້ານອຳເພີມ່ວງຈະຊື້ໃຫ້. ໂອ້ ໄມ່ໄດ້ ໄມ່ໄດ້ ໄມ່ເປັນໄລ ໂຍມເອົາ ປັດໄຈມາເລີຍ ອາດຕະມາຈະຊື້ເອງ. ນັ້ນ ເຫັນໄໝ? ລົງຄັນນີ້ກໍໄປຂຶ້ນຄັນໃໝ່ອີກ. ນີ້ເຂົາຮຽກວ່າ ເອົາເຄື່ອງໝາຍເຫຼົ່ານີ້ທີ່ຄົນສັດທານີ້ໄປເປັນເຄື່ອງມືໃນທາງທີ່ໄມ່ດີ. ຜູ້ທີ່ສຽງດີກໍໄປເທດ ໄປສອນໃຫ້ຄົນຫຼົງສຽງ ແຕ່ສອນໄມ່ຖືກທຳມະ ຊັກຊວນຄົນໄມ່ຖືກທຳມະ ຊັກຊວນຄົນໄປໃນທາງທີ່ຜິດ ໄປຫຼົງງົມງາຍ. ຫວ່າງອາທິດກ່ອນ ເຮົາຄືຊິໄດ້ຍິນຂ່າວຢູ່ດອກເນາະ ອັນຫົວຄົນຜີຕາຍໂຫງ ຜູ້ໃດຜີຕາຍໂຫງ ເຂົາໄປຝັງໄວ້ ຫົວຫາຍ ຢູ່ອຸດອນນີ້ຫ້າຫົວ ນຳເບິ່ງໂລງ ພີ່ນ້ອງໃຜພີ່ນ້ອງມັນ ຫົວຫາຍເບິດ ນຳຈັບໄດ້ ຈັບພະໄດ້ ຈັບພໍ່ອອກໄດ້ ຈັບພໍ່ອອກກໍຂາຍໜ້າພະຕິລະ ພະພາເຮັດ ເຂົາກໍເອົາມາສຶກ ມັນຢູ່ໃກ້ໆມານີ້ອີກ ຢູ່ປ່າຕິ້ວນີ້ບາດນີ້ ຢູ່ປ່າຕິ້ວຕໍ່ອຳນາດເຮົານີ້ ກໍເສຍໄປບັກຫຼາຍຫົວ ຫົວຜີຕາຍໂຫງ. ຫ້ວຍ ແມ່ນພະເຮົານີ້ ຄັນບວດມາແນວນີ້ ມັນຜິດທາງ ຜິດຕັ້ງແຕ່ຄິດ ຢ່າຊິພາກັນໄປເຮັດ ເອົາຫົວຜີມາເຮັດເລກ ມັນສ່ຳລັກຂອງເຂົາເດ້ ດີບໍ່ດີປາລາຊິກຊ້ຳ ບໍ່ຮູ້ຊ້ຳວ່າອີ່ຫຍັງຄືປາລາຊິກ ເພາະວ່າບວດມາບໍ່ໄດ້ຮຽນ. ອີ່ຫຍັງຂາດຈາກຄວາມເປັນພິສຸບໍ່ຈັກ ເພາະວ່າຂ້ອຍບວດມາຂ້ອຍຂັງໂລດ ຂ້ອຍລຽນແບບຄູບາອາຈານໂລດ ຢາກເປັນເກຈິໂລດ. ໃນກະໂຄສະນາຂຶ້ນຫັ້ນຂຶ້ນນີ້ ກຸມານທອງຜົງພາຍວ່າຊັ້ນ. ເມື່ອວານເມື່ອກ່ອນເຂົາກໍພາຕຳຫຼວດໄປຄົ້ນສຳນັກລືສີ. ເຂົາວ່າສຳນັກນີ້ໂຄສະນາກຸມານທອງ ເອົາຊາກສົບຄົນເຮັດ ເອົາຊາກສົບຄົນເຮັດວ່າຊັ້ນ. ຕຳຫຼວດກໍນຳຄືກັນ ນຳສຳນັກລືສີ ສຳນັກເຈົ້າພໍ່ນັ້ນເຈົ້າພໍ່ນີ້ ເພື່ອຊິໄປຫາເສດຊາກສົບນະ. ເຫັນວ່າຄົນສັດທາຊຸດ ກໍເອົາຊຸດໄປເປັນເຄື່ອງມື ບໍ່ວ່າຊິເປັນພະກໍຕາມ ເປັນລືສີກໍຕາມ ມັນກໍຖືວ່າຜິດທຳນອງຄອງທຳ. ຄັນເຮົາຮຽນນັກທຳຕີ ນັກທຳໂທ ນັກທຳເອກ ວິໄນແລ້ວ ເຮົາຊິຮູ້ວ່າອີ່ຫຍັງຜິດ ອີ່ຫຍັງຖືກ. ເຮັດເດຍລະສານວິຊາ ຕ້ອງອາບັດທຸກກົດເດ້. ໄປອ່ານເບິ່ງຢູ່ຈຸນລະສິນ ມັດຊິມະສິນ ມະຫາສິນເດີ ຢູ່ນຳພະໄຕປິດົກ ຢູ່ນັກທຳຕີອາດຊິບໍ່ມີ ແຕ່ວ່າຢູ່ພະໄຕປິດົກເຫຼັ້ມຫຍໍ້ໆນີ້ມີ ມີໃຫ້ອ່ານເປີດງ່າຍ. ຄັນຊິໄປເບິ່ງເຫຼັ້ມໃຫຍ່ໆນີ້ຕ້ອງອ່ານໃຫ້ຄົບແປດເຫຼັ້ມ ເພິ່ນຊິວ່າໂດນໂພດ. ເຮັດເດຍລະສານວິຊາ ກ່ຽວກັບມ່ວນນີ້ນະ ກ່ຽວກັບມົນດຳນີ້ຕ້ອງອາບັດ ແລ້ວກໍເປັນເຫດເປັນປັດໄຈໃຫ້ຂວາງມັກຜົນນິບພານ. ເຮົາຊິມາປະຕິບັດທຳແນວນີ້ ມັນຊິຂວາງເຮົາເດ້. ມັນຊິຂວາງເຮົາ. ຈັ່ງຊັ້ນເພິ່ນຈຶ່ງເອີ້ນວ່າເດຍລະສານ. ເດຍລະສານແປວ່າຂວາງ ວິຊາທີ່ຂວາງ. ຂວາງອະໄລ? ຂວາງຄຸນງາມຄວາມດີ ຂວາງມັກຂວາງຜົນ. ຄັນເຮົາຢາກຂັງ ເຮົາຕ້ອງຂັງແບບພະພຸດທະເຈົ້າ. ເລີ່ມຕັ້ງແຕ່ຝຶກສະມາທິ ໃຫ້ໄດ້ສະມາທິ ໃຫ້ມີພະລັງຈິດ ໃຫ້ໄດ້ເກີດຈາກຊານ. ຍາມເຮົາຊິຮຽນຄາຖາ ເຮົາກໍຮຽນຄາຖາຂອງພະພຸດທະເຈົ້າ. ແບບຄູບາອາຈານເຮັດໃຫ້ເຮົາຂຽນນີ້ນະ ເປັນຄາຖາຫຍໍ້ໂຕນັ້ນໂຕນີ້ ມັນເປັນທຳມະເດ້ ຢູ່ໃນຕະກຸດໃນບັກຫຼອດ. ຄັນອອກຈາກຫັ້ນຊິເປັນເດຍລະສານວິຊາເດ້ ບາດນີ້ ຈັ່ງຊັ້ນກໍເລີຍ ເຫດປັດໄຈໂຕນີ້ລະ ເຮັດໃຫ້ສາສະໜາເສື່ອມ. ເຄີຍເສື່ອມມາແລ້ວຕັ້ງແຕ່ ພ.ສ. 700 ພ.ສ. 700 ນີ້ ພະອຸດົມສົມບູນ ຄ້າຍໆເຮົາກຳລັງຊິອຸດົມສົມບູນນີ້ລະ ຄົນເກີດສັດທາຫຼາຍ ເກີດຄວາມເຫຼື້ອມໃສຫຼາຍ ເພາະວ່າສາສະໜາຈະເລີນ. ຊ່ວງ ພ.ສ. 1 ມາຫາ ພ.ສ. 500 ພ.ສ. 600 ເຮັດໃຫ້ສາສະໜາຮິນດູ ຫຼື ສາສະໜາອື່ນອິດສາລິດສະຫຍາ. ພະກະເຫັນວ່າພະເຈົ້າແຜ່ນດິນກະນັບຖືພຸດ, ຄົນທັງຫຼາຍເສດຖີກະນັບຖືພຸດ, ບໍ່ສົນໃຈໃນການສຶກສາເລົ່າຮຽນ. ບັດໄປສຶກສາແນວຄົນສົນໃຈນະ, ເຮັດຕະກຸດຂາຍ ເຮັດຂອງຂັງຂາຍ ລືມເລົ່າຮຽນ. ບັດລູກສິດລູກຫາມາກະ ໂອ້ ຄັນແນວນີ້ຄົນນິຍົມເນາະ ວ່າຊັ້ນ, ຮຽນໜັງສືຄົນບໍ່ນິຍົມ ກະເຮັດ ຕົວນີ້ເດ້ບັດນີ້. ເວົ້າຕອນ ພ.ສ. 700 ໃຫ້ຟັງເດ້. ສາສະໜາພາມໄດ້ຊ່ອງບັດ ເພາະວ່າພະເຈົ້າແຜ່ນດິນອົງໃໝ່ຂຶ້ນມາຄອງລາດປັບ ເປັນຄົນຮິນດູບັດ ບໍ່ແມ່ນເປັນພຸດບັດ ຊ່ວງ ພ.ສ. 700. ກະພໍດີໄດ້ຈັງຫວະ ມະຫາກະສັດນັບຖືຮິນດູ ກະໂຈມຕີພະເດ້ບັດ ໂຈມຕີພະ ພະບໍ່ທຳກິດ ຄັນເກັ່ງໂຕ້ວາທີແຂ່ງກັນຕິລະວ່າຊັ້ນ ສັງກາຈານປະກາດເລີຍ ທ້າພະເລີຍນະບັດ ມີຂໍ້ແມ້ເດ້ ໂຕ້ວາທີແຂ່ງກັນ ໃຜແພ້ຕ້ອງຍົກວັດໃຫ້ຜູ້ນັ້ນ ໃຜຊະນະກະຍຶດວັດ. ສັງກາຈານໄປໂຕ້ວາທີກັບພະ ວັດໃດກະຊະນະເບິດ ຖືກຍຶດວັດ ເພາະວ່າພະບໍ່ມີທຳມະ ເວົ້າທຳມະບໍ່ໄດ້ ເພາະວ່າໄປເຮັດແຕ່ຂອງຂັງ ເຮັດແຕ່ເທບນະ ຍັງວ່າມີແຕ່ເທບ ເພາະວ່າຍຸກນັ້ນ ຍຸກເຂົາແຂ່ງເທບກັນເດ້ ເພາະວ່າຮິນດູເທບຫຼາຍ ພຸດກະເຮັດເປັນເທບ ເຮັດພະໂພທິສັດນັ້ນ ພະໂພທິສັດນີ້ມາ ແມ່ນບໍ່ລະ? ພວກນັ້ນກະອ້າງແຕ່ເທບກັນ ມັນແຖວພະໂສນະອຸດຕະລະມາເຜີຍແຜ່ໃນເມືອງໄທເຮົານີ້ ມັນປອດໄພ ຈັ່ງວ່າເຫຼືອມາຢູ່ຮອດເຮົານີ້ສົມບູນເຕີບເດ້ ປອດໄພ ບໍ່ມີລັດທິເທບມານະ ບໍ່ມີລັດທິໂພທິສັດ ຂອງເຮົານີ້ເປັນລັດທິຂອງພະພຸດທະເຈົ້າ ແຕ່ວ່າພຸດມ້ວນນັ້ນເປັນລັດທິໂພທິສັດ ກະເອີ້ນພຸດຄືກັນ ນັ້ນລະ ໂຕ້ວາທີແພ້ພາມ ພາມກະຍຶດວັດໄລ່ໜີ ບາດນີ້ກະຫາເລື່ອງໃສ່ພະແດ່ ກະສັດຫາເລື່ອງໃສ່ພະແດ່ ມີການຂ້າພະຕາຍ ພະເຮົານີ້ບໍ່ແມ່ນຖືກຂ້າຕາຍສະເພາະ ພ.ສ. 1200 ເດ້ ພ.ສ. 700 ກະຖືກພາມເຜົາ ເຜົາວັດເຜົາວາຄືກັນເດ້ ຍ້ອນພະບໍ່ປະພຶດປະຕິບັດໃນທຳນອງຄອງທຳ ເຮັດໃຫ້ຄົນບໍ່ເຫຼື້ອມໃສ ທີແລກເຫຼື້ອມໃສຢູ່ ພໍເຫຼື້ອມໃສໄດ້ຫຼາຍ ເຂົາຫາຊ່ອງໂຈມຕີ ຄືເຂົາກຳລັງຊິໂຈມຕີເຮົາ ເຫັນບໍ່? ປະຕິຮູບພະສົງ ຄືເຂົາຊິຫາເລື່ອງແບບດຽວກັນ ລັກສະນະດຽວກັນນີ້ ຄັນຄົນຂອງເຂົາມີອຳນາດມື້ໃດນັ້ນລະ ແມ່ນເຮົາບໍ່ຜິດ ເຂົາກະຊິວ່າເຮົາຜິດ ຈັ່ງຊັ້ນແລ້ວ ອີ່ຫຍັງຜິດເລັກໆນ້ອຍໆ ເຂົາຊິໂຈມຕີເບິດ ແມ້ແຕ່ທຳຄວາມດີ ເຫັນບໍ່? ຫວ່າງມື້ວານມື້ກ່ອນນີ້ ຄະນະສົງໄທ ໂອນເງິນໄປຊ່ອຍເຫຼືອປະເທດເນປານ. ພໍ່ໃຫຍ່ເຈີມສາກໂຈມຕີເດ້ ພະເຮັດລ້ຳໜ້າ ດັດຈະລິດເຮັດເກີນໄປວ່າຊັ້ນ ບໍ່ແມ່ນໜ້າທີ່ຂອງພະຊິໄປຊ່ອຍຄົນວ່າຊັ້ນ. ບຸ້ຍ ວ່າຈັ່ງຊັ້ນເດ້ ຂະໜາດພະເຮົາບໍ່ໜ້າທີ່ຊ່ອຍຄົນຈັ່ງໃດ? ເຮົາເປັນຜູ້ສອນເລື່ອງໃຫ້ທານ ເລື່ອງການຊ່ອຍເຫຼືອ ເຮົາກໍຕ້ອງເຮັດເປັນຕົວຢ່າງ ແມ່ນບໍ່ລະ? ໂດຍສະເພາະເນປານນີ້ເປັນເມືອງພຸດສ່ວນໜຶ່ງ ເຮົາກໍຕ້ອງໄປຊ່ອຍ ກໍຖືກໂຈມຕີເລີຍເດ້. ຂະໜາດທຳຄວາມດີນີ້ ເຫັນບໍ່? ມັນຖ້າຊ່ອງລັກສະນະດຽວກັນ. ຄັນເຮົາໄປເຮັດຜິດຫຼາຍນີ້ ແຮ່ງອອກຂ່າວຫຼາຍ. ຈັ່ງຊັ້ນ ຄູບາອາຈານສາມະເນນ ຕ້ອງໝັ້ນຄົງ ຕ້ອງຮູ້ຫຼັກທຳຫຼັກວິໄນ ປະຕິບັດໃຫ້ຖືກຕ້ອງຕາມທຳນອງຄອງທຳ ເຮົາກໍຊິປອດໄພ. ທຳມະນີ້ລະຊິຮັກສາເຮົາ. ຄັນເຮົາບໍ່ປະພຶດປະຕິບັດທຳນອງຄອງທຳ ທຳມະຮັກສາເຮົາບໍ່ໄດ້ ກໍຊິເປັນຄືກັນກັບຍຸກ ພ.ສ. 700. ຜູ້ໃດຢາກອ່ານປະຫວັດສາດກໍຍ້ອນໄປອ່ານເບິ່ງ ກໍຊິໄດ້ຮູ້ລະອຽດ ເລື່ອງຍາວ. ອັນນີ້ເວົ້າຫຍໍ້ໆໃຫ້ຟັງ. ແລະໂດຍສະເພາະຊາວພຸດເຮົານີ້ ສອນບໍ່ໃຫ້ບຽດບຽນ ແລະກະທີ່ສຳຄັນ ເວົ້າເລື່ອງເນປານນີ້ ຄິດພໍ້ພໍດີເວົ້າຕໍ່. ຊາວພຸດເຮົາຢູ່ເນປານປອດໄພເບິດ. ແຜ່ນດິນໄຫວເບິ່ງຫັ້ນ ແມ້ແຕ່ທົວຈາກປະເທດໄທ ໄປຄ້າງຢູ່ພຸ້ນ 400 ປອດໄພເບິດ. ທີ່ເປັນນີ້ເປັນສະເພາະຮິນດູ. ຍ້ອນຫຼັງໄປອີກ 5 ເດືອນກ່ອນປີໃໝ່ເຮົານີ້ ເຂົາເຈົ້າຂ້າສັດບູຊາຍັນ 500,000 ໂຕ. ທັງງົວ ທັງຄວາຍ ທັງແພະ ທັງແກະ 5 ປີເຮັດເທື່ອໜຶ່ງ. ເຂົາເຈົ້າຟື້ນຟູຂຶ້ນມາໃໝ່ ທັງໆທີ່ມັນຊິເຊົາໂຫດຮ້າຍແລ້ວ ໂລກມະນຸດນີ້. ບໍ່ພໍ 500,000 ໂຕ ນັບຮອດໜູໃສ່. ນີ້ເຂົາເອົາງົວນ້ອຍມາຢືນຢູ່ນີ້ ເອົາດາບບັກຍາວຕັດຄໍປຶດ ຂາດເທື່ອດຽວ. ອັນນີ້ເຂົາສົ່ງພາບມາໃຫ້ເບິ່ງເດ້. ຫຼັງຈາກນັ້ນ 5 ເດືອນ ແຜ່ນດິນໄຫວ ນີ້ ແຜ່ນດິນໄຫວເມື່ອວານເມື່ອກ່ອນ. ບ້ານໝ່ອງໃດໝ່ອງພະພຸດທະຮູບເຮົາຕັ້ງຢູ່ນີ້ ເປັນຕາງຶດຄືຫຍັງນີ້ເດ້ ພັງລົງນີ້ ພະພຸດທະຮູບເຮົາຍັງເບິດ. ດຽວນີ້ພະ ຫຼື ວັດໄທທີ່ຢູ່ໃນເນປານ ໄດ້ເປັນທີ່ພັກພິງຂອງໂຍມ ຂອງຄົນຮິນດູທີ່ບໍ່ມີເຮືອນຢູ່ເດ້ ຊຸມື້ນີ້. ນີ້ແຫຼະເຂົາຮຽກວ່າອານຸພາບຂອງທຳມະ ຍ່ອມຮັກສາຜູ້ປະພຶດປະຕິບັດທຳປອດໄພ. ແມ້ແຕ່ພະພຸດທະຮູບຕັ້ງຢູ່ໃນສະຖູບ ແນວອື່ນພັງໄປເບິດ ຍັງແຕ່ພະພຸດທະຮູບອົງດຽວຕັ້ງຢູ່ຈັ່ງຊີ້ ມັນກໍເປັນຕາງຶດຢູ່ເດ້. ກໍສະແດງວ່າພູດຜີປີສາດທີ່ຖືກຈາກເຂົາຂ້າ ເຂົາກໍມີຄວາມອາຄາດມາດຮ້າຍ ເກີດວິກິດ. ຈັ່ງຊັ້ນເຮົາສອນກັນໃນພຸດ ເຮົາສອນບໍ່ໃຫ້ບຽດບຽນ ສອນໃຫ້ເມດຕາໃນທາງພຸດ. ແຕ່ປານນັ້ນຄົນກໍຍັງບໍ່ພໍໃຈເຮົາຢູ່ ອິດສາລິດສະຍາ. ເຮົາທຳຄວາມດີກໍວ່າເຮົາຜິດ ເຮົາທຳຄວາມຊົ່ວແຮ່ງໜັກ. ຈັ່ງຊັ້ນເຮົາກໍຕ້ອງຮູ້ຫຼັກວິທີປະຄອງເຮົາຢູ່ໄດ້ ກໍໂດຍການສຶກສາເລົ່າຮຽນ ປະພຶດປະຕິບັດໃຫ້ຖືກທຳນອງຄອງທຳ ຄູບາອາຈານພາເຮັດ. ຄັນບໍ່ຮູ້ແຈ້ງເຫັນຈິງອີ່ຫຼີ ກໍຢ່າໄປເຮັດໃນສິ່ງທີ່ໄປລຽນແບບ ເຫັນຄູບາອາຈານເຮັດ ຢາກເຮັດນຳ ບໍ່ແມ່ນ. ບາງເທື່ອເຮົາຕ້ອງຮຽນຮູ້ ຈັ່ງຊັ້ນແຫຼະ ພະພຸດທະເຈົ້າເພິ່ນບັນຍັດໄວ້ເດ້. ຜູ້ໃດຊິໄປທຸດົງນີ້ ໃຫ້ຢູ່ໃນສຳນັກອຸປັດຊາອາຈານ 5 ພັນສາສາກ່ອນ. ນີ້ຢູ່ໃນວິໄນເດ້. ຕ້ອງຢູ່ໃນສຳນັກອຸປັດຊາ ຫຼື ອາຈານ 5 ພັນສາເສຍກ່ອນ ຈຶ່ງສາມາດໄປຜູ້ດຽວໄດ້. ຂະໜາດສະໄໝພະພຸດທະເຈົ້າຍັງປານນັ້ນນະ. ຕ້ອງສຶກສາທຳມະ ປະພຶດປະຕິບັດທຳນຳຄູບາອາຈານ ອຸປັດຊາ 5 ພັນສາ ຈັ່ງເດີນໄປທຸດົງໄດ້ຜູ້ດຽວ. ຄັນຊັ້ນກໍຄື ຄັນຊິໄປທຸດົງກໍຕ້ອງໄປນຳຄູບາອາຈານທີ່ເພິ່ນດູແລເຮົາ. ຄັນເຮົາໄປຜູ້ດຽວນີ້ຕ້ອງພົ້ນ 5 ພັນສາຊະກ່ອນ. ຊິປີກອກ ໄປນຳໝູ່ນຳຝູງຈັ່ງຊີ້. ແຕ່ວ່າສ່ວນມາກໄດ້ 3 ເດືອນນີ້ແຫຼະ ລາງຄົນນະ. ເຄີຍມີລູກສິດຢູ່ ສອນບໍ່ຟັງ ເກີບກໍບໍ່ໃສ່ ລາຍກໍໄຫຼ ຜ້າກໍຢາກໃສ່ດຳໆ ຢາກຢູ່ແຕ່ວັດປ່າ. ເຮົາກໍດີໃຈລະ ພູມໃຈວ່າ ໂອ້ ລູກສິດເຮົາມັກກຳມະຖານເວີຍ. ເຮົາກໍບໍ່ໄດ້ຫ້າມເດ້ ເຫັນມັກແນວນັ້ນ ເຮົາແຮ່ງດີໃຈນະ. ເຮົາກໍແນະນຳວ່າໄປຢູ່ນຳຫຼວງພໍ່ວັດພິດເດີ ຈັກພັນສາ. ຄັນຢາກໄດ້ວິຊາອາຄົມໃນການເດີນທຸດົງ ໃນການຮັກສາໂຕ ເອົາກຳມະຖານຄັກໆໂລດ 3 ພັນສາ. ບໍ່ ວ່າຊັ້ນ ບໍ່ຂັງ ວ່າຊັ້ນ ບໍ່ຢູ່ປ່າ ວ່າຊັ້ນ. ເອົ້າ ເພິ່ນນີ້ກຳມະຖານ ຄວາມຄິດເພິ່ນຢູ່ປ່າຈະເປັນກຳມະຖານນະ ກໍເລີຍໄປຢູ່ປ່າບາດ ໄປຢູ່ປ່າ ກໍເຮັດກຳມະຖານບໍ່ເປັນ ເຈົ້າຂອງບໍ່ໄດ້ຫັດ. ພຽງແຕ່ວ່າຮູບແບບຈະເປັນກຳມະຖານ ແຕ່ວ່າເຮັດກຳມະຖານບໍ່ເປັນ. ຢູ່ໄດ້ພັນສາໜຶ່ງບໍ່ຄາວ ກະສິກ. ລະຫວ່າງທີ່ຢູ່ນັ້ນກະ ຂໍ້ປະຕິບັດກຳມະຖານກະຍ່າງຈົງກົມກໍບໍ່ເປັນຈັ່ງຊີ້ນະ. ຄູບາອາຈານບອກກໍບໍ່ເອົາ ມັນກໍເລີຍ ກະເສຍດາຍຢູ່ຄືກັນເດ້ ທັງໆທີ່ສັດທາກຳມະຖານ ແຕ່ວ່າບໍ່ໄປເຂົ້າກຳມະຖານ. ແລ້ວກໍຄິດວ່າ ຄັນບໍ່ໃສ່ເກີບເປັນກຳມະຖານໂລດ ຫຼືໃສ່ຜ້າດຳໆເປັນກຳມະຖານໂລດ. ບໍ່ແມ່ນນະ ກຳມະຖານອີ່ຫຼີຢູ່ໃຈ ໃສ່ຊຸດຈັ່ງໃດກໍໄດ້ ຢູ່ບ້ານກໍໄດ້. ໂດຍສະເພາະຊຸມື້ນີ້ ພະກຳມະຖານຢູ່ບ້ານ ຈັ່ງວ່າຄູບາອາຈານນີ້ ສາສະໜາເຮົານີ້ຈະເລີນເດ້. ໂອ້ຍ ສະໄໝກ່ອນໃຜຢາກເຂົ້າກຳມະຖານ ຕ້ອງໄປຮຽນນຳຄູບາອາຈານວັດປ່າ. ຊຸມື້ນີ້ບໍ່ແມ່ນ ກຳມະຖານຢູ່ນຳແມ່ອອກໃນບ້ານຊຸມື້ນີ້ ເພາະວ່າແມ່ອອກຢູ່ໃນບ້ານ ຍ່າງຈົງກົມກໍເປັນ ນັ່ງພາວະນາກໍເປັນ ກໍຍ້ອນວ່າຄູບາອາຈານຢູ່ໃນບ້ານເປັນກຳມະຖານ. ຈັ່ງຊັ້ນກໍຖືວ່າເປັນອີກຍຸກໜຶ່ງທີ່ສາສະໜາເຮົາຈະເລີນ. ເມື່ອສາສະໜາຈະເລີນກໍພໍ້ວິກິດຕ່າງໆ ກະຄ້າຍໆວ່າສະໄໝພະພຸດທະເຈົ້າ ຊ່ວງເພິ່ນຈະເລີນລະ ຊິມີຄື້ນມີກະແສມາກະທົບ ມາກະທົບລອງບາລະມີເຮົາ. ຄັນເຮົາອ່ອນ ເຮົາກະແພ້. ຕາບໃດທີ່ເຮົາປະພຶດປະຕິບັດຕາມຫຼັກຄຳສອນຢູ່ ບໍ່ມີອ່ອນຄືກັນໃນເຮົາກໍໄດ້ ປະຕິບັດຖືກກຳມະຖານ ມາຢູ່ຮອດໃນບ້ານແລ້ວຊຸມື້ນີ້. ສະໄໝຜົມເປັນເດັກນ້ອຍ ກຳມະຖານຍັງຢູ່ປ່າຢູ່ເດ້. ແມ່ອອກ ຄັນຜູ້ໃດແມ່ອອກວັດປ່າ ຖືວ່າໄດ້ປຽບໝູ່ເດ້. ສະໄໝກ່ອນຄູບາອາຈານສອນທຳມະໃຫ້ ວັດບ້ານບໍ່ໄດ້ ບໍ່ມີກຳມະຖານ ມີຊ່ວງຫຼັງໆ. ຈັ່ງຊັ້ນແລ້ວກໍຖືວ່າໂຊກດີ. ແລະກຳມະຖານນີ້ບໍ່ໄດ້ຢູ່ຮູບແບບ ຢູ່ໃນໃຈ. ຄັນເອົາຮູບແບບອີ່ຫຼີນີ້ ເຮົາເຮັດບໍ່ຖືກເດ້. ຢ່າງເຊັ່ນໄປທຸດົງບໍ່ໃສ່ເກີບນີ້ ຄັນເວົ້າຕາມຫຼັກຜິດວິໄນເດ້. ເຮົາໃສ່ເກີບຢູ່ບ້ານນີ້ຈັ່ງຜິດວິໄນ ເຮົາພັດພາກັນໃສ່ ແມ່ນບໍ່ລະ? ເຮົາເຮັດກັບກັນເດ້ຊຸມື້ນີ້. ທຸດົງນີ້ມັນມີໜາມ ມີຫີນຄົມ ມີຫຍັງນີ້ ພຸດທະເຈົ້າໃຫ້ໃສ່ເກີບໄປທຸດົງ. ນີ້ຄັນເວົ້າຕາມວິໄນອີ່ຫຼີເດ້. ແຕ່ວ່າເຮົາໄປທຸດົງຖອດເກີບ. ບາດຂໍ້ບັນຍັດພະພຸດທະເຈົ້ານີ້ ເຂົ້າບ້ານພິສຸຕ້ອງໄມ່ໃສ່ລອງເທົ້າ. ເຮົາພາກັນໃສ່ເບິດບາດນີ້ ແມ່ນບໍ່ລະ? ຄັນເຮົາເຮັດຕາມພະພຸດທະເຈົ້າວ່າອີ່ຫຼີນີ້ ເຮົາເຂົ້າປ່າເຮົາຕ້ອງໃສ່ ມັນຈັ່ງຖືກ ແລ້ວກໍເຂົ້າບ້ານຕ້ອງຖອດ. ນີ້ກໍຈະນີ້ຖືກອີ່ຫຼີນະ. ແລ້ວຄວາມຄິດເຮົານັ້ນ ເຮົາເຫັນນຳຄູບາອາຈານ ເຮົາວ່າເພິ່ນບໍ່ໃສ່ ເຮົາກໍວ່າ ເອີ ຄັນຖອດເກີບເປັນພະທຸດົງຈັ່ງຊີ້ນະ. ທີ່ຈິງແລ້ວບໍ່ໄດ້ກ່ຽວກັບເກີບບໍ່ເກີບ ໃສ່ກໍໄດ້ ບໍ່ໃສ່ກໍໄດ້ ບໍ່ເປັນຫຍັງ. ຜູ້ເພິ່ນບໍ່ຢາກມີພາລະ ເພິ່ນກໍບໍ່ໃສ່. ແຕ່ວ່າຜູ້ໃດເຈັບຕີນ ຕີນບາດຕີນຫຍັງ ກໍສາມາດໃສ່ໄດ້ ເຂົ້າປ່າເຂົ້າດົງ. ແຕ່ວ່າໃນບ້ານຊຸມື້ນີ້ ຈັ່ງໃດກໍໃສ່ລະ ຊິແມ່ນຜິດບໍ່ຜິດກໍຕ້ອງໃສ່ ອະນຸໂລມກັນໄປ ເພາະວ່າບໍ່ໃສ່ໄປນີ້ອັນຕະລາຍໃນບ້ານ ສົກກະປົກ ເຊື້ອໂລກຫຼາຍ ໄຟຟ້າຊັອດ ເປັນຊັ້ນແຫຼະ. ກໍຕາມເຫດຕາມປັດໄຈ ນີ້ເປັນສິ່ງທີ່ສຳຄັນຢູ່. ການສຶກສາເລົ່າຮຽນ ການປະພຶດປະຕິບັດ ຕ້ອງມີຄູບາອາຈານ. ມີຫຼາຍເລື່ອງຢູ່ທີ່ເວົ້າແລ້ວມັນຊິຍາກ. ອາດຈະຄູບາອາຈານກໍຖ້າຟັງຮູບອື່ນໆ ເພິ່ນເທດເລື່ອງກຳມະຖານເດີ. ມື້ນີ້ບໍ່ໄດ້ເທດເລື່ອງກຳມະຖານປານໃດ. ເອົາເຫດທີ່ມັນເກີດຂຶ້ນໃຫ້ເຫັນໆ ທຳມະດາໆ ມາເວົ້າໃຫ້ຟັງ. ແຕ່ວ່າຄູບາອາຈານນີ້ ຄິດວ່າປະພຶດກຳມະຖານມາຫຼາຍວັດ ມາຫຼາຍປ່າແລ້ວລະ ມີປະສົບການໃນເມືອງ ພະເກົ່າຊິຫຼາຍກວ່າພະໃໝ່. ແລ້ວກະແຕ່ລະຮູບແຕ່ລະທ່ານກໍອາດຊິເປັນນັກເທດກໍໄດ້ ອາດຊິເປັນນັກເທດ ນັກສອນກໍໄດ້. ຈັ່ງຊັ້ນກະບໍ່ຂໍເວົ້າຫຼາຍໃນສ່ວນນັ້ນເດີ. ຖ້າຟັງຄູບາອາຈານຮູບອື່ນອີກ ມື້ນີ້ກໍຖືວ່າເປັນມື້ແຫກໝານຊະ ທີ່ມີຄູບາອາຈານມາເວົ້າມາເທດໃຫ້ຟັງເນາະ. ຫຼືບໍ່ວ່າເທດກໍໄດ້ ວ່າເວົ້າໃຫ້ຟັງກໍໄດ້. ຄັນວ່າເທດກໍບໍ່ຄືປານໃດ ມີທຳມະແດ່ ບໍ່ມີທຳມະແດ່. ຖືວ່າມາພົບປະ ຫຼືຖືວ່າມາຕ້ອນຮັບຄູບາອາຈານກໍໄດ້ ໃນຖານະເປັນເຈົ້າຄະນະອຳເພີຢູ່ນີ້ ຈັ່ງຊີ້ນະ ຖືວ່າມາຕ້ອນຮັບ ມາຍິນດີກັບຄູບາອາຈານ ກັບແມ່ອອກ. ຄັນຂາດຕົກບົກຜ່ອງອີ່ຫຍັງວ່າຊັ້ນກະ ຄູບາອາຈານກໍໃຫ້ອະໄພເດີ. ໃນວັດໃນວາ ບໍ່ວ່າຊິເປັນເລື່ອງສະຖານທີ່ ບໍ່ວ່າຊິເປັນເລື່ອງອາຈານກຳ ບໍ່ວ່າຊິເປັນເລື່ອງພໍ່ອອກແມ່ອອກ ບໍ່ວ່າຊິເປັນເລື່ອງນັກເທດ ຄູບາອາຈານກະອະໂຫສິກຳໃຫ້ເດີ ເວົ້າບໍ່ຖືກໃຈຊີ້ນະ. ສະຖານທີ່ບໍ່ອຳນວຍຄວາມສະດວກນີ້ເປັນຕົ້ນ ກໍຖືວ່າມາສ້າງບຸນບາລະມີນຳກັນ. ຂໍອະນຸໂມທະນາສາທຸການ ກະຂໍເວົ້າພຽງເທົ່ານີ້ລະ. ທ້າຍທີ່ສຸດນີ້ ຂໍອ້າງອີງເອົາຄຸນພະສີລັດຕະນະໄຕ ຄືຄຸນຂອງພະພຸດທະເຈົ້າ, ຄຸນຂອງພະທຳ, ຄຸນຂອງພະສົງ ແລະ ຄຸນບຸນຍາບາລະມີ ທີ່ຄູບາອາຈານໄດ້ຮ່ວມກັນທຳບຳເພັນ ຕັ້ງແຕ່ອະດີດຈົນເຖິງປັດຈຸບັນ ຈົ່ງມາລວມກັນເປັນຕະບະ ເປັນເດຊະ ພະລະວະປັດໄຈ ສົ່ງຜົນດົນບັນດານອະພິບານຄຸ້ມຄອງປົກປ້ອງຮັກສາ ໃຫ້ທ່ານທັງຫຼາຍພົ້ນຈາກສັບພະທຸກ ສັບພະໂສກ ສັບພະໂລກ ສັບພະໄພ ໃຫ້ຈະເລີນໃນສິນໃນທຳ ຈະເລີນໃນຮົ່ມເງົາບໍວອນພຸດທະສາສະໜາ ຈະເລີນໃນໜ້າທີ່ການງານເດີ ແລ້ວກໍຈະເລີນດ້ວຍອາຍຸ ວັນນະ ສຸຂະ ພະລະ ປະຕິພານ ທະນະສານສົມບັດ ທຳມະສານສົມບັດ ຄິດນຶກປາດຖະໜາສິ່ງໃດທີ່ເປັນໄປໄດ້ຊອບປະກອບໄດ້ທຳ ເພື່ອຄວາມຄິດນັ້ນຄວາມປາດຖະໜານັ້ນ ຈົ່ງພັນສຳເລັດແກ່ທ່ານທັງຫຼາຍທຸກປະການເທີ້ນ.